པ་ཀུན་ལ་དྭགས་ལ་ཁྱོང་ཅེས་དང་འབྲེལ་ཏེ་དེ་རིང་རང་སྐྱོང་ཚོགས་པའི་སྡེ་དཔོན་དང་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊི་རི་ཚོགས་པ་ཞིག་འབོད་ད་མཛད་འདུག། ལ་དྭགས་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊི་རི་རིག་འཛིན་བསམ་འཕེལ་ལེ་དེ་རིང་SRPL་ཚོགས་པའི་སྐབས་སེམ་པལ་བཀལ་ཁན་ནི་རི་པོརྚ་ལེབ་ཁན་ནི་སྐོར་ཀུན་གསལ་པོ་མཛད། ཡང་བེས་པ་145་ཅན་ནི་ལ་དྭགས་པ་པོ་ཚོ་དང་པོ་དང་ཇམ་མུ་ནེ་མཚན་གོར་གོར་ལ་ལེ་ལེབས་ཏེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེའི་ཡུལ་ལི་རྒྱལ་ཁག་སོ་སོའི་ནང་ལ་དྭགས་པ་བེས་པ་ཁ་ཏེ་ཡོད་ཁན་ཀུན་ལ་དྭགས་ལ་ལོགས་ཏེ་ཁྱོང་ཅེས་སི་ཕི་ཡ་ལེ་དང་ཀར་གིལ་རྫོང་གཉིས་ཀའི་བྱེ་བ་རེ་རེ་གནང་བ་སལ་ཏེ་ཡོད་དེ་ནོག། ཡོ་བོ་དང་འབྲེལ་ཏེ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་ལ་དྭགས་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊི་རི་རིག་འཛིན་བསམ་འཕེལ་ལེ་ལ་དྭགས་པ་བེས་པ་ཁ་ཏེ་ཡོད་ཁན་ཀུན་ལ་དྭགས་ལ་ཁྱོང་ཅེས་སི་ཐབས་ཇུས་སི་སྐོར་ལ་མི་མང་སི་ནང་ང་རྣམ་རྟོག་ཡོད་ཁན་ཀུན་སེལ་ཅེས་སི་ཕི་ཡ་ཟུང་འབྲེལ་ལི་གསར་སྤེལ་ཚོགས་པ་ཞིག་འབོད་ད་མཛད་འདུག། ཟུང་འབྲེལ་ལི་གསར་སྤེལ་ཚོགས་པའི་སྐབས་རང་སྐྱོང་ཚོགས་པའི་སྡེ་དཔོན་དང་ལ་དྭགས་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊི་རི་ལ་དྭགས་པ་ཁྲོམ་སྨི་རྒྱལ་ཁག་སོ་སོའི་ནང་ང་ཁ་ཏེ་ཡོད་ཁན་ཀུན་ལ་དྭགས་ལ་ཁྱོང་ཅེས་ཨིན་མོལ་ཏེ་ལོ་ཁས་བླངས་སལ་ལ་མཛད་དེ་ཨིན་པིན། मजबूर सो के ཁོང་ནི་ཀ་སོང་པིན། དེ་ནི་ཁོང་ནི་ང་ཞ་དེ་ནང་ལོ་ཁེལ་ཚར་कि भाई हम आपके थ्रू लोगों को लाने के लिए हम पैसा देंगे और फर्स्ट इंस्टॉलमेंट का ཁོང་ནི་དེ་ནི་དང་རང་ཕི་ཏོག་ཨོར་ཌར་ཕིངས་ཏེ་དེ་ནི་1་ཀ་རོར་རུ་པ་ཡ་ཁོང་ནི་ལེ་ཡ་དང་སལ་ཏེ་འདུག། 1་ཀ་རོར་རུ་པ་ཡ་ཀར་གིལ་ལ་སལ་ཏེ་འདུག། དེ་ནི་ང་ཞ་དེ་བོ་ལོ་ཁེལ་ཚར་གི་ཨ་ནེ་ཝ་ལེ་ཞག་ཀུན་ནི་ཡང་ཉེ་ཞ་ཡུ་བི་ཕི་ཡ་པེ་ནེ་གོ་ན་ང་ཞ་ཡང་པེ་ནེ་བཏང་མཛད་དེ། སོང་པ་སང་ཡུ་མ་མེ་ཇར་ཌི་སི་ཞན་ཡོད་པའི་མི་ཊིང་ཅིག་བཅོས་ཏེ་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཡིན་ཀའུན་སིལ་བཞུགས་ཏེ་དེ་ནི་བཱ་ཟབ་ཏ་མི་ཊིང་བཅོས་ཏེ་དེ་ནི་ཀ་ཟུག་ག་ང་ཏང་རོཌ་མེབ་བཅོས་ད་ཀི་མི་ཀུན་ལ་ཏ་སལ་ལི་ཆེན་གི་བའི་ང་ཞ་དེ་ནི་ཨི་ཇ་ག་ཁེ་འདུག། ང་ཞ་ཨི་ཇ་ག་ལེ་ལེབ་བཅོས་ནོ། ताकि लोगों को पता चले। उस पे हम आज हमारा एक मीटिंग है जिसमें हम ये सब डिसाइड करेंगे कि ཀ་ཟུག་ག་དེ་ནི་མི་ཀུན་ལ་དེ་ནི་ཚིག་ཚིག་ཚིག་ལ་ང་ཏང་ཀ་ཟུག་ག་ཁྱོང་ताकि लोगों को མི་ཀུན་ལ་དེ་བ་ཟུག་ཆ་དགོས་ཀྱི་ཧ་ང་བདེན་པ་དེ་ནི་ཁྱད་ཆོས་ཟིན་ཡོད་ཁན་པོ་དེ་ཏ་སལ་ལི་བོ་ཆ་དགོས། དེ་བས་ཀྱང་དེ་ནི་ང་ཞའི་དེ་ནི་དག་ས་ཡུ་ཊི་ནང་དེ་ནི་རང་སྐྱོང་ཚོགས་པའི་ཨ་ཟུག་ཞིག་ལས་ནང་ཀར་གིལ་གཉིས་ཀའི་དེ་ནི་ཀོ་ཨོར་ཌི་ནེ་ཤན་གུ་རུབ་ཅིག་ཡང་བཅོས་ཏེ་དེ་དེ་བས་ཡང་ཕྱག་ལས་མཛད་ཅེས་ནོག། དེ་ནི་བཱ་ཀི་དེ་ནི་ང་ཏང་ཨི་ཀ་དེ་ནི་དེ་རིང་མི་ཊིང་ར་ངས་བསམ་པ་ན་ཧ་ལམ་ཧ་ལམ་ང་ཞ་ཅི་ཡ་ཟེར་ན་ཨི་ཁྱོང་ཅེས་པོ་དེ་རིང་ང་ཏང་ཇམ་མུ་ནེ་ང་ཏང་ཡ་སི་ན་གར་ནེ་ཁྱོང་ང་འགྲོ་དེ་ཀུན་ལ་མོ་ཆ་ཅེས་འདུག་ག། ལེ་ཀིན་དག་ས་ཉེ་ཞའི་མོལ་ཁན་ཙོགས་ལ་ཐག་རིང་ཇ་ག་ཀུན་ལ་ཧི་མ་ཅལ་ཨིན་འགྲོ་ཨུ་ཏར་ཁཱན་ཨིན་འགྲོ་བེང་ལོར་ཨིན་འགྲོ་དེ་ཀུན་ནེ་ལྡི་ལི་ཨིན་འགྲོ་དེ་ཀུན་ནེ་ཁྱོང་ལ་བདེན་པ་རང་དེ་ནི་དཀགས་པོ་བ་བདེ་མོ་ཞིག་ནང་ཁོ་ཡོང་ཅེས་འདུག། དེ་བས་ཕི་ཡ་རོཌ་མེབ་ཅིག་བཅོས་དེ་བས་ཕི་ཡ་SOP་དེ་བས་ཕི་ཡ་ང་ཏང་ཨིན་ཊར་སི་ཊེཊ་པར་མི་ཤན་ཏ་ཀི་མི་ཀུན་ལ་དེ་ནི་ཨ་གར་ཁོ་ལྡི་ལི་ནེ་བིང་ཡོད་ན་དེ་ནི་ཁོ་ཧ་རི་ཡ་ན་པན་ཇབ་ཇམ་མུ་དེ་ཟུག་ཨ་པྲོ་ཆ་དེ་སི་ཊེཊ་ཀུན་ནེ་ན་ཁོ་དེ་ནི་ཡང་ནགས་མི་ཐོང་ཅེས་བདེ་མོ་ན་ཡང་པོ་ལེབ་ཅེས་དེ་ཚང་མའི་ཀ་ང་ཞའི་དེ་ནི་དེ་རིང་མི་ཊིང་བཅོས་ཏེ་ང་ཞའི་དེ་ཚང་མའི་ཀ་ང་ཞའི་ཝརཀ་ཨའུཊ་བཅོས་ཅེས་ཡ་ཟེར་ན། ཟུང་འབྲེལ་ལི་གསར་སྤེལ་ཚོགས་པའི་སྐབས་ལ་དྭགས་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊི་རི་ལ་དྭགས་ཀ་ནེ་ཊེག་ག་ཁ་ཏེ་ཡོད་ཁན་ནི་བེས་པ་ཀུན་ནེ་རང་རང་ངི་རེ་ཇིས་ཊྲེ་ཤན་ཀུན་མཛད་དགོས་མོལ་ལ་མཛད་འདུག། ཇམ་མུ་ང་ཞའི་ཕི་ཡ་ཧབ་གྱུར་ཅེས་ཀོ་ལི་གོ་ལེ་ཧབ་གྱུར་འདུག་ལེ། མེན་སེན་ཊར་པོ་གྱུར་འདུག་ལེ། ཇམ་མུ་ཉེ་རང་མ་ན་ཐུགས་སེ་ནོག་ལེ། ཨ་ཀ་ཀོ་བིཌ་ཀེ་སེས་པོ་ང་ཏི་སང་མང་པོ་ཡོད་དེ་ནོག་ལེ། དེ་ཀའང་ང་ཏི་ལ་དྭགས་ཧའུས་ཡོད་དེ་ནོག་ལེ། ཀར་གིལ་ཧའུས་ཡོད་དེ་ནོག་ལེ། དེ་ནེ་མོ་གི་ང་ཏི་ཧོས་ཊེལ་རེ་ཡོད་དེ་ནོག་ལེ། ཀར་གིལ་ལེ། དེ་ཚང་མ་ང་ཏི་མི་མང་སྒོ་ནེ་ཕི་ཡ་ང་ཏི་ཨོ་པན་བཅོས་ཏེ་ལེ། དེ་བོ་ཚང་མ་སིས་ཏེའང་300 ཡ་ 400 སང་མང་པོ་ང་ཞའི་ལ་ཕེ་སི་ལི་ཊི་མི་འདུག་ལེ། མི་མང་སྒོ་ནེ་ཡུ་བོ་ངེས་ཅན་ནོག་ལེ་ཀི་བས་ནེ་ཁྱོངས་ཏེ་དེ་ནེ་ཀ་ན་ཕྲེཤ་བཅོས་ཏེ་ཁ་ཏང་ཁྱེར་ཏང་ཟེར་ན་དེ་ནེ་སོ་ན་མར་གི་ཀ་ང་ཏང་བག་ཆ་སང་ཨ་ཟུག་ནོག་ལེ། ཀམ་པལ་སེ་རི་ནོག་ལེ། སོ་ན་མར་ལ་ཡང་ང་ཏི་ཡུཐ་ཧོས་ཊེལ་ཅིག་ང་ཏང་ J&K གོ་ཝར་མེནཊ་ཏང་ཟེར་ལེ། དེ་ཀའང་མི་ 300 མ་ནེ་དེ་སང་མང་པོ་ཡོང་ཉན་ཅེས་མི་འདུག་ལེ། དེ་ཚང་མ་ལྟས་ཏེ་ཀུ་ལེ་ཀུ་ལེ་ཡ་ཧིལ་ཀའུན་སིལ་ནང་དུ་ཀོ་ཨོར་ཌི་ནེ་ཤན་བཅོས་ཏེ་ང་ཞའི་མི་མང་ཚང་མ་ཁྱོང་ཅེས་པོ་ཁག་པོ་ང་ཞའི་ཁུར་རེད་ལེ། དག་ས་ཨིན་ཌི་ཡན་རེལ་ཝེ་ནང་ང་ཞ་སྤེ་ར་བཏང་སྟེ་ནེ་རེལ་ཝེ་སི་ཡང་ཁོ་རང་ངོ་ནེ་ཨེཌ་ཝའི་ཛ་རི་ཅིག་པབ་ལིག་ཌོ་མེན་ནང་བོར་ཏེ་ནོག་ལེ། དེ་ན་བིལ་ཀུལ་ཀི་ལི་ཡར་ལི་བྲིས་ཏེ་འདུག་གི་སི་ཊེཊ་ཌི་མཱནཌ་བཏང་ནོག་ལེ། ཡང་ཨི་ཀི་རི་ཊི་ཀལ་མཱས་ཡོངས་ཏེ་སིམ་ན་མ་ནེ་ཁོ་ནེ་ཌེ་ཌི་ཀེ་ཊེཌ་ཊྲེན་ཐྲུ་ལ་མ་ནོག་ལེ། ང་ལ་ཨི་པྲོབ་ལེམ་ཡོད་པ་ནེ་སྟིང་ན་ད་ཁོ་ནེ་པོ་ལི་སི་ཅེནཇ་བཅོས་ཏེ་ལེ། སི་ཊེཊ་ཆུང་ངུ་ནེ་ཕི་ཡ་སི་ཊེཊ་ཆེན་མོ་གུན་ནེ་ཊྲེན་ཐྲུ་ཟེར་ན་དེ་ན་མཉམ་པོ་ཁོ་ནེ་ཀ་ཅེས་ཟེར་ནོག་ལེ། ང་ཞའི་སའུཐ་ཨིན་ཌི་ཡ་ང་ཞའི་ནོ་ཌལ་ཨོ་ཕི་སར་གུན་བཏང་སྟེ་ཡོད་ལེ། ཕྲུ་གུ་ན་ཊཆ་ནེ་ཡོད་ལེ། རེལ་ཝེ་སི་ཀ་ན་པར་མི་ཤན་ཐོབ་སྟེ་མ་ནེ་ང་ཞའི་ཁྱོང་ཅེས་དག་ས་མེད་ལེ། ང་ཞའི་ལ་དྭགས་ཀ་ནེཀ་ཟེར་ཏེ་སར་ཝིས་ཤིག་ཕིངས་ཏེ་ལེ། སི་ཊེཊ་ཚང་མ་ལེ་ཧི་མ་ཅལ་ཧོ་ག་ཡ་ཀེ་ར་ལ་ཧོ་ག་ཡ་ལྡི་ལི་ཧོ་ག་ཡ་ཚང་མའི་ཁོ་རང་ཁོ་རང་ངོ་ནེ་ཀ་སི་ཊ་མའིཛ་ཨི་ཟུག་ཅིག་ཨོན་ལའིན་སར་ཝིས་ཤིག་འདུག་ལེ། དེ་ན་དག་ས་ཚུགས་པ་ 10000 མི་གུན་རེ་ཇིས་ཊར་སོང་སྟེ་ལེ། དེ་ 10000 ནང་མི་ 1000 མ་ནེ་དག་ས་ཚུགས་པ་ཡ་ཡོང་ཅེས་སི་ཕི་ཡ་ཁོ་ནེ་ཌེཊ་གུན་མ་བཏང་སྟེ་མི་འདུག་ལེ། མི་ 1000 གི་སི་པེ་སི་ཕིག་ཌེཊ་བཏང་སྟེ་འདུག་ལེ། མི་མང་མང་པོ་ཐོག་ལེ་ཁོང་ཤི་ཀ་དུ་ཡོང་འདུག་ལེ། ཁོང་ནེ་ཨིན་ཊར་ནེཊ་ཐྲུ་ཉན་ན་མ་ནོག་དེ་མང་པོ་ང་ཏི་མི་མ་སུ་ཀ་ན་ཡང་ཨིན་ནོག་ལེ། ཁོང་ལ་ང་ཅི་ཨ་ཀ་ནོ་ཌལ་ཨོ་ཕི་སར་གུན་ནེ་ཆོག་ན་ང་ཅི་ཨིན་ཕོརམ་ཅོས་ལེ་ཨ་ཀ་ང་ཏི་མི་ག་ཚིལ་ཀ་འདུག་ན་དག་སང་ཞུ་བ་ནི་ཁོང་ནེ་ཡ་ཏོ་ཅོས་ཏེ་ང་ཏི་མི་གུན་ན་འོ་དེ་ཀ་ཨོན་ལའིན་རེ་ཇིས་ཊྲེ་ཤན་ཅོ་བ་ཟ་ལེ། བློན་པོ་ཟུར་པ་དང་ལ་དྭགས་སི་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ཁྲི་པ་ངག་དབང་རིག་འཛིན་འབྱོར་རེ་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་ལ་དྭགས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་གཉིས་ཀའི་ཟུང་འབྲེལ་ལ་ཚོགས་པ་བོད་ཁན་བར་ག་སུ་ཞུ་བ་མཛད་དེ་ཞིག་ལ་དྭགས་རང་སྐྱོང་ཚོགས་པ་དང་དབུས་གཞུང་མངའ་སྡེ་གཉིས་ཀའི་བར་ལ་ཧ་མ་གོ་བ་ཐེ་ཚོམ་མི་བཞག་སྟེ་ལ་དྭགས་སི་མི་མང་ཀུན་ལ་ཏ་ནེ་ཕ་ལ་སྐལ་ལ་ཐོང་མ་དགོས་མོལ་ཏོག་ཁོང་ངི་དབུས་གཞུང་མངའ་སྡེ་དང་རང་སྐྱོང་ཚོགས་པ་གཉིས་ཀའི་ཡུལ་ལི་ཁག་སྣ་ཚོགས་སི་ནང་ཁ་ཏེ་ཡོད་ཁན་ནི་ལ་དྭགས་པ་ཀུན་ལ་དྭགས་ས་ཁྱོང་ཅེས་སི་ཕིའ་འབད་བརྩོན་ཡིད་གཟབ་ཅོ་ཅེས་སི་རེ་བའང་མངོན་བཅུག་ག་མཛད་ཏོག། ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལེ་དེ་རིང་གསར་སྤེལ་ཚོགས་པའི་སྐབས་ཀོ་བིཌ་19ནི་ནད་ཡམས་དང་འབྲེལ་ཏེ་སྒམ་ཡུལ་སོ་སོའི་སེམ་པལ་བཀལ་ཁན་ཚང་མའི་རི་པོརྚ་ཀུན་ནེ་གེ་ཊིབ་ལེབས་ཏེ་ཨིན་ནོག་མོལ་ལ་མཛད། ད་ཚུགས་པ་ང་ཏི་ལ་དྭགས་སི་ནང་ལ་ཀོ་བིཌ་19ནི་ཊོ་ཊལ་ཀེ་སི་ང་ཏང་42ཨིན་ནོག་ལེ། འོ་དེ་42སི་ནང་དེ་རིང་ཚུགས་པ་ཀེ་སི་20སང་དག་ས་མ་རྒྱལ་ལ་ནོག་ལེ། ཉེ་རང་ལ་ཐུགས་རྗེ་ཆེ་ནོག་ལེ། ཞག་མ་གཉིས་སྔན་ལ་ཞག་གཅིག་ཡིན་ན་ང་ཏི་ལ་དྭགས་སི་ནང་ཀེ་སི་19ཡོངས་ལེ། འོ་དེ་ནང་18ང་ཏི་ལེ་ཌིས་ཊ੍రిག་ཊི་ནང་འདུག་པ་ལེ། ཡང་གཅིག་གཅིག་ང་ཏི་ཀར་གིལ་ནང་འདུག་པ་ལེ། འོ་དེ་18དེ་ནང་ཀེ་སི་16ཆུ་ཤོད་ཡོག་མ་ན་བིང་ཏེ་ནོག་ལེ། ཡང་ཀེ་སི་གཅིག་གཅིག་ཨ་པ་ལིང་ན་ཡང་ཀེ་སི་གཅིག་གཅིག་ང་ཏི་ལེ་ན་བིང་ཏེ་ནོག་ལེ། ཀོ་བིཌ་19ནི་དང་ང་ཅག་205སེམ་པལ་ལི་རི་ཛལ་ཊ་ལེ། སེམ་པལ་ཚང་མ་ནེ་གེ་ཊིབ་འདུག་པ་ལེ། འོ་དེ་ན་80ང་ཅག་ཆུ་ཤོད་ཡོག་མ་ན་ཡིན་པ་ལེ། བོང་ཐང་ཨེ་རི་ཡ་ན་དག་ས་ཚུགས་པ་ང་ཅག་བཞི་བརྒྱའི་སེམ་པལ་བཀལ་ཏེ་ལེ། འོ་དེ་ན་140ང་ཅག་དག་ས་ཚུགས་པ་ནེ་གེ་ཊིབ་བིང་ཏེ་ལེ། ཨིན་ན་དུས་ལ་ཁོང་ངི་ཀོ་བིཌ་19ནི་ནད་ཡམས་མི་འགོག་ཐབས་སི་ཕིའ་མི་མང་ཀུན་ལ་སོ་ཤལ་ཌིས་ཊེན་སིང་བོར་དགོས་ཤེས་སི་སྐོར་ལ་ཞུ་བ་ཕུལ་ལེན་ཅིག་སེམ་པལ་ལེན་དུས་ཁག་ཁ་ཅིག་གི་ནང་མི་མང་ཀུན་ནི་རོགས་མ་ཅོ་ཁན་ཀུན་ནི་སྐོར་ལའང་གྲོས་བསྡུར་ག་མཛད། ང་ཏི་མི་མང་ཀུན་ལ་ཞུ་བ་ཅོས་ཏེ་ཁ་སང་ང་ཏི་ཀོན་ཊེན་མེནཊ་ཨེ་རི་ཡ་ན་བཞུགས་ཁན་མི་མང་ཀུན་ལ་ལེ་ཀི་སོ་ཤལ་ཌིས་ཊེན་སིང་ཡང་ཁ་པ་ན་ཕི་ལོག་མི་དུང་ཅེས་པོ་མ་ཁག་ཆེན་ནོག་ལེ། ང་ཅི་མིང་མི་ནན་ལེ་པར་ཇ་ག་གཅིག་གཉིས་ཤིག་ག་ང་ཅི་ཊིམ་ཀུན་སེམ་པལ་ལེན་ན་སྐྱོད་ཟ་ན་ལེ། ལོ་ཀལ་མི་ཀུན་ནི་སེམ་པལ་ལེན་ཅེས་སི་ཕིའང་ཁོང་ནི་མ་ཨི་ཟུག་ཀོ་པ་རེ་ཤན་མ་བཏང་སི་ལེ། དེ་བོ་ལྟས་ཏེ་ང་ཅི་ཌི་སི་ཡང་རང་སྐྱོང་ཚོགས་པའི་སི་སི་ས་ཀ་ལེ་སྐྱོད་དེ་དེ་ནས་མི་ཀུན་ལ་ཀོན་ཝིནས་ཅོས་ཏེ་དེ་ནས་མི་ཀུན་ནི་སེམ་པལ་བཏང་སེ་ལེ། ད་དེ་ནས་དེ་གི་ཀ་དག་ས་ལྟ་ན་ལེ་དེ་ཀ་ཀེ་སི་མ་མང་པོ་ཨི་ཟུག་མང་པོ་བིང་ཏེ་ནོག་ལེ། དག་ས་ང་ཏི་ཀུ་རེ་ལ་དྭགས་ན་ཀེ་སི་པོ་མོར་དེན་ང་ཏི་ཌབ་ལ་སོང་སྟེ་ནོག་ལེ། འོ་དེ་བཞག་སྟེ་ང་ཏི་ལ་དྭགས་ལེ་ཌིས་ཊ੍రిག་རེཌ་ཛོན་ནས་ཡོངས་ཏེ་ནོག་ལེ། མི་མང་ཀུན་ལ་ཨི་སྤེ་ར་ཤད་ཅེས་མ་ཁག་ཆེན་ནོག་ལེ། ཀི་ང་ཏི་ཀོན་ཊེན་མེནཊ་ཨེ་རི་ཡ་ནང་ལེ་ཕི་ལོག་བིང་ཅེས་པོ་མ་ཁག་སྤེ་ནོག་ལེ། ལན་ཅིག་ཇ་གི་ཀོན་ཊེན་མེནཊ་ཨེ་རི་ཡ་ནང་ཡོངས་ཏེ་སྟིང་ན་ལེ། འོ་དེ་ཇ་གི་ཀ་ན་ལཱསྚ་ཀེ་སི་པོ་ནེ་གེ་ཊིབ་རྒྱལ་ཏེ་ཞག་མ་28དེ་སྟིང་ན་མ་ནི་འོ་དེ་ཨེ་རི་ཡ་བོ་ང་ཏི་ཀོན་ཊེན་མེནཊ་ཛོན་ན་ཐིང་ཅེས་མ་ནོག་ལེ། བོག་དང་མངའ་སྡེ་སེ་ན་སི་ཁྲི་པ་གུ་ལམ་ཧུ་སེན་ནི་ནུབ་རེ་ཨེས་ཌི་ཨེམ་ཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་བོག་དང་སྒམ་ཡུལ་ལི་ནང་ཀོ་བིཌ་19ནི་པོ་ཟི་ཊིབ་ནད་པ་ཅིག་བིས་ཏེ་སྟིང་ནེ་ཀོན་ཊེན་མེནཊ་ཛོན་ནི་ནང་ཁྱོང་ཅེས་པའི་སྒམ་ཡུལ་ལི་མི་མང་ཀུན་ལ་རང་ངི་དུད་འགྲོ་སྒོ་ཕྱུགས་ཀུན་ལ་རྩྭ་ཆག་ཀུན་ནི་གྲ་སྒྲིག་ཅོ་མ་ཉན་ན་ཨིན་ནོག། དེ་བོའི་ཕིའ་ཨི་ཐོག་ག་ཁྲེས་ཏོག་སལ་ཏེ་དུད་འགྲོ་ཀུན་ནི་ཕིའ་རྩྭ་ཆག་གི་གྲ་སྒྲིག་མཛད་དགོས་མོལ་ཏོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དང་ཀར་གིལ་ལ་སླེབས་པ་ཅིག་ཡུལ་གང་པོའི་ནང་ལོག་ཌའུན་ཡོད་ཅེས་པའི་བཞག་སྟེ་ལ་དྭགས་པ་སློབ་ཕྲུག་ནད་པ་དང་མཇལ་མི་ཀུན་ཡུལ་ལི་རྒྱལ་ཁག་སྣ་ཚོགས་ཤིག་གི་ནང་ཁ་ཏེ་ཡོད་མཁན་ཀུན་ལ་དྭགས་ལ་ཁྱོང་ཅེས་སི་དོན་སི་སྐོར་ལ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཧྥེ་རོས་ཨེ་མད་ཁཱན་འཛིན་སྐྱོང་མོ་ཧམ་མད་ཨ་ལི་ཅན་དན་དང་རྫོང་དཔོན་བ་སིར་ཨུལ་ཧག་དང་མཉམ་པོ་གསུང་གྲོས་མཛད་ཏོག། ཨི་སྐབས་ཁོང་ངི་སི་རི་ན་གར་དང་ལེ་བར་རེ་ཡུལ་ལི་གཞུང་ལམ་ཆེན་མོ་བརྒྱུད་དེ་ལ་དྭགས་ལ་སྐྱོད་མཁན་བེས་པ་ཀུན་ལ་མི་སྣ་མང་ང་ག་སྐྲིན་ནིང་ཅོ་ཨིན་ཡོད་མཁན་ནི་ལས་ཚིར་ཀུན་ལ་གཟིགས་ས་མཛད་དེ་ཨི་བོའི་ཀ་ཨིད་ཚིམས་པོ་མངོན་བཅུག་ག་མཛད་ཏོག། ཨི་དུས་མེམ་བར་པར་ལི་མེན་ཊི་ཨེམ་པི་ཀེ་ཡར་ཨི་ནི་ཤི་ཊིབ་བི་ཐབས་ཇུས་བརྒྱུད་དེ་མདུན་ལ་བིངས་ཏེ་ཀོ་བིཌ་19ནི་ནད་ཡམས་མི་གདོང་ལེན་ཅོ་མཁན་ཀུན་ནི་ཕིའ་དྲ་སི་ཨེས་ཌི་ཨེམ་ཨ་སེ་ནི་ཊའི་ཟར་ཀུན་སལ་ལ་མཛད་ཏོག། ཨི་བོ་སང་སྔོན་ལ་ཁོང་ངི་བས་12སི་ནང་ལ་དྭགས་པ་སློབ་ཕྲུག་ཇམ་མུ་ནེ་སྐྱོད་མཁན་ཀུན་དང་མཉམ་པོ་སྐྱོད་ད་མཛད་དེ་གཟུགས་གཞི་ལས་ཀ་ཁ་རུད་ཡོད་མཁན་ཀུན་འཐེན་ཅེས་སི་ལས་ཚིར་ཀུན་ལའང་གཟིགས་ས་མཛད་ཏོག། ཁོང་ངི་ཀོ་བིཌ་19ནི་ནད་ཡམས་འགོག་ཐབས་སི་ཕིའ་སོ་ཤལ་ཌིས་ཊེན་སིང་དང་རྒྱལ་ཁག་གཞུང་ངི་ཁྲིད་ཐིག་ཀུན་ནི་ཀ་ལག་ལེན་ཅོ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། जो पैर की किराए भी जो है वो गवर्नमेंट देंगे और ये जायज़ भी मैं समझता हूँ, क्योंकि लोगों के पास इतना पैसा नहीं होते हैं। मैं लोगों के जेब से जो पैसा देना पड़े, मैं इसके फेवर में बिल्कुल ही नहीं हूँ, क्योंकि हम सब जानते हैं लद्दाख यूनियन टेरिटरी बनने के बाद हमारे माननीय प्रधानमंत्री जी, हमारे माननीय गृह मंत्री जी और सरकार ने लद्दाख को पैसा देने में कोई कसर नहीं छोड़ा है। आज आप सब ने मीडिया के जरिए देखा भी होगा, हमारे यूटी एडमिनिस्ट्रेशन जब भी प्रेस ब्रीफ देते हैं तो उसमें ये साफ शब्दों में कहते हैं कि हमारे पास पैसे की कमी नहीं है। ལ་དྭགས་པ་བེས་པ་145ཇམ་མུའི་ནང་ང་ཁ་ཏེ་ཡོད་ཁན་ནི་སྤོ་ཚོ་དང་པུར་རྫོང་ངི་པུ་ལིས་སི་སྲུང་སྐྱོབ་བརྟན་པོ་དང་མཉམ་པོ་བཱས་ལྔའི་ནང་ང་དང་མཚན་གོར་གོར་ལ་ལེ་ཡ་སླེབས་ཏེ་ནོག། འི་བོ་དང་འབྲེལ་ཏེ་རྫོང་ངི་པུ་ལིས་སི་ཁལ་སེ་དང་ལེ་བཱས་ཊེན་སོ་མའི་ཀ་གྲ་སྒྲིག་རྒྱས་པ་མཛད་དེ་ཡོད་པིན། འི་བེས་པ་ཀུན་ལ་ཁལ་སེ་ནང་ང་རྫོང་ངི་SSP་སར་གུན་ཤུག་ལ་དང་SP་གཞོན་པ་སུ་རེཤ་ཀུ་མ་རི་དགའ་བསུ་ཞུས་ཏོག། འི་བེས་པ་ཀུན་ལ་རྫོང་ངི་པུ་ལིས་སི་གསོལ་ཇའི་གྲ་སྒྲིག་ཡང་མཛད་དེ་ནོག། ཏེ་ན་ཙོགས་ལ་དེ་རིང་རྒྱ་གར་རི་རྒྱལ་ཁག་སོ་སོའི་ནང་ང་ལ་དྭགས་པ་སློབ་ཕྲུག་ནད་པ་དང་བེས་པ་ཁ་ཏེ་ཡོད་ཁན་ཀུན་ལ་ལ་དྭགས་ལ་ཁྱོང་ཅེས་དང་འབྲེལ་ཏེ་རྫོང་ངི་BJP་ཡུ་ནིཊ་ལེ་ཁྲི་པ་རྡོ་རྗེ་དབང་ཕྱུག་གི་དབུ་བཞུགས་སི་ནང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་འི་ཚོགས་པའི་ནང་BJP་དབུ་སྐྱོང་རྡོ་རྗེ་དབང་ཕྱུག་གི་ལ་དྭགས་དབུས་གཞུང་མངའ་སྡེ་དང་རང་སྐྱོང་ཚོགས་པ་གཉིས་ཀྱི་ལ་དྭགས་པ་བེས་པ་ཁ་ཏེ་ཡོད་ཁན་ཚང་མ་ཚིར་ཚིར་བཅོས་ཏེ་ཁྱོང་ཅེས་སི་འཆར་གཞི་ཡོད་ཁན་བོ་གཟིགས་ཏེ་མི་མང་ཀུན་འཇིགས་སྣང་དང་ཧེ་ལིང་སལ་མ་དགོས་མོལ་ཏོག། ཏེ་ནེ་ཕ་ལའིཊ་བཏང་སྟེ་ཏེ་ཁོང་ཨི་ཝེ་ཀུ་ཨེཊ་ཅོ་ཅེས་ཟེར་ནོག། ཏེ་ཕི་ཡ་ཧི་ལིང་མ་ཇུག་ས་ལ་ཚིར་ཀ་ཅོ་ཅུག་ག་མཛད་ཅེས། འོ་ཉམ་པོ་ཉམ་པོ་ཙམ་ཅིག་ང་དང་རྒྱ་གར་རི་བདག་ཁག་གི་ནང་ཙམ་ཞིག་མི་ཁ་ཏེ་ཡོད་ན་ཏེ་འོ་ན་ཏེ་ནེ་ང་དང་ཊྲན་སི་པོར་ཊེ་ཤན་ང་དང་UT་ནང་ཀའུན་སིལ་ལི་བེར་ཅོས་ཏེ་པུ་ར་ང་དང་ཕིང་ཅེས་ཐག་ཆད་དེ་ནོག། ད་ཏེ་བེ་ཕི་ཡ་ཏེ་ནེ་ང་དང་ཨེ་ལོ་ཞུ་ན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་དབུ་མཛད་དེ་བདེ་སྐྱིད་ཧུན་དར་ཏུར་ཏུག་དང་ཀྱ་ག་ས་ན་སེར་སྤྱི་འཐུས་ཀུན་ནི་ཟུང་འབྲེལ་ལ་ལེཕ་ཊེ་ནེན་ཊ་གོ་ཝར་ནར་མཚན་ནི་ཀ་ཕྱག་བྲིས་ཤིག་བྲིས་མཛད་དེ་ནུབ་ར་པ་དགུང་ལོ་སྐྱོད་ཁན་དང་ནད་པ་ཀུན་ཅན་དི་གར་ནེ་ཐོས་ཡང་ཐོས་ནེ་ཅན་དི་གར་ལ་སྤག་མི་གནམ་གྲུ་བརྒྱུད་དེ་ཁྱེར་ཁྱོང་བཏང་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཕུན་ཚོགས་བཀྲ་ཤིས་བཱས་དང་མོ་ཊོར་འཁོར་ལོ་ཆུང་ཀུན་ལེ་ནེ་ཀར་གིལ་ཕྱོགས་ལ་ཆ་ཡོང་བཏང་བཅུག་ཅེས་དང་སློབ་ཕྲུག་21ཇམ་མུ་ནེ་ཀར་གིལ་ཕྱོགས་ལ་ཡོད་ཁན་ཀུན་ཐོ་རེ་ཀར་གིལ་ནེ་ཟངས་དཀར་ཕྱོགས་ལ་ཁྱེར་ཅེས་ཨིན་ནོག་ཞུ་དུག། འི་སློབ་ཕྲུག་ཀུན་ལ་དུག་ས་དང་གཞན་ཡང་གྲ་སྒྲིག་ཀུན་རྫོང་ངི་གཞུང་ཚིགས་གྲ་སྒྲིག་པའི་ཕྱོགས་ནེ་ཀར་གིལ་ལི་ནང་ཅོས་ཏེ་ཡོད་དེ་ནོག་ཞུ་དུག། ཡང་ཀ་བེས་པ་ཀུན་ནི་རང་ངི་མིང་རེ་ཇིས་ཊྲེ་ཤན་མཛད་དེ་ཡོད་ན་ཏེ་ཀུན་ནི་ནོ་ཌལ་ཨོ་ཕི་སར་ནའིབ་ཏ་སིལ་དར་ཟངས་དཀར་དང་མཉམ་པོ་འབྲེལ་མཛད་དགོས་ཞུ་དུག། ཡང་ཟངས་དཀར་པ་བེས་པ་ཇམ་མུའི་ནང་ང་ཁ་ཏེ་ཡོད་ཁན་ཀུན་ནི་ལེ་ཟན་ཨོ་ཕི་སར་བསྟན་འཛིན་ཌོ་ཏོ་རེ་མོ་བཱའིལ་ནམ་བར་9469063082 ཀ་འབྲེལ་མཛད་དགོས་ཏེ་ནོག་ཞུ་རུག། ལ་དྭགས་རང་སྐྱོང་ཚོགས་པ་ལེ་ཡོག་མི་སྤྱི་འཐུས་དབང་ལྡན་གཞོན་ནུ་དང་སེང་གེ་ལ་ལོག་བློག་ཌི་ཝེ་ལོབ་མེནཊ་ཀའུན་སིལ་ལི་ཁྲི་པ་བསྟན་འཛིན་དབྱངས་སྒྲོལ་ལེ་རང་སྐྱོང་ཚོགས་པའི་སྡེ་དཔོན་ནི་མཚན་ནི་ཀ་ཕྱག་བྲིས་ཤིག་བྲིས་མཛད་དེ་རྒྱ་གར་རི་རྒྱལ་ཁག་སོ་སོའི་ནང་ང་ཁ་ཏེ་ཡོད་ཁན་ནི་མི་མང་ཀུན་མགྱོགས་པ་ལ་དྭགས་ལ་ཁྱོང་དགོས་མོལ་ཏེ་འདོད་དོན་ཅོ་མཛད་ཏོག། ཨིན་ན་ཙོགས་ལ་བྲང་རྩེ་སྤྱི་འཐུས་དུར་བུག་གི་BDC་ཁྲི་པ་བྲང་རྩེ་མངའ་སྡེ་ཁྲི་པ་ཤ་ཆུ་ཀུ་ལི་མངའ་སྡེ་ཁྲི་པ་དང་དུར་བུག་གི་མངའ་སྡེ་ཁྲི་པ་ཀུན་ནི་ལ་དྭགས་གཞུང་མངའ་སྡེ་ལེཕ་ཊེ་ནེན་ཊ་གོ་ཝར་ནར་རི་མཚན་ནི་ཀ་ཞུ་ཤོག་ཅིག་ཕུལ་ལ་མཛད་དེ་ལ་ལོག་ཡུལ་ལྗོངས་སི་བེས་པ་ཡུལ་ལི་རྒྱལ་ཁག་སྣ་ཚོགས་སི་ནང་ང་ཁ་ཏེ་ཡོད་ཁན་ཀུན་མགྱོགས་པ་ལ་དྭགས་ལ་ཁྱོང་ཅེས་སི་འདོད་དོན་ཀུན་ཅོ་མཛད་ཏོག། ལེ་རྫོང་ངི་ནང་ཀོ་བིཌ་19ནི་ནད་ཡམས་ངོ་རྟགས་སོང་སྟེ་སྟིང་ནེ་དེ་རིང་གོ་མ་རང་ལེ་རྫོང་ངི་གསར་སྤེལ་ལི་སྡེ་སྣ་ཚོགས་སི་ནང་ང་ཕྱག་ལས་མཛད་ཁན་ཀུན་ནི་སེམ་པལ་SNM་སྨན་ཁང་ནང་ལེན་ཏེ་ནོག། རྫོང་ངི་ཌི་ཟ་སི་ཊར་མེ་ནེཇ་མེནཊ་ཨོ་ཐོ་རི་ཊི་ཁྲི་པ་ས་ཅིན་ཀུ་མར་རི་དེ་རིང་བཀའ་ཁྱབ་ཅིག་སྤེལ་ལ་མཛད་དེ་རྫོང་ངི་མི་མང་ཀུན་ལ་རང་རང་ངི་སི་མཱརཊ་ཕོན་ཀུན་ནི་ནང་ཁག་ཅན་ཅོས་ཏེ་ཨ་རོ་གྱ་སེ་ཏུ་ཨེབ་ཌའུན་ལོཌ་མཛད་དགོས་ཞུ་དུག། གཞན་ཡང་བཀའ་ཁྱབ་ཞིག་གི་ནང་ལོགས་ཁོང་ངི་རེ་ཛི་ཌེནཊ་ཏི་ཚོགས་པ་གཞུང་ངི་ལས་བྱེད་པ་དམག་མི་ནང་ཕྱག་ལས་མཛད་ཁན་ཀུན་ནང་ཨིན་ནོག་ཞུ་དུག། ལྷན་རྒྱས་ཨིན་ན་ཀུན་དང་མཉམ་པོ་དེ་རིང་ན་སུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།